ສະບາຍດີພີ່ນ້ອງ, ຍິນດີຕ້ອນຮັບເຂົ້າສູ່ຊ່ອງມອມ Channel. ຄລິບນີ້ມອມຊິພາພີ່ນ້ອງມາປູກຜັກບົວແບງ, ປູກຜັກບົວແບງພັນລັບແລເນາະ, ປູກໃສ່ໃນກະຖາງ ຫຼືວ່າກະຕຸກນ້ຳນີ້ແຫຼະ. ຄືມອມນີ້ໄດ້ກະຕຸກນ້ຳມາເນາະ, ກະຕຸກນ້ຳທີ່ບໍ່ໃຊ້ແລ້ວ ກໍຄືເອົາມາຕັດປູກຜັກໃສ່ເນາະ, ຊິປູກຜັກບົວແບງໃສ່. ກໍຄືຕັດແລ້ວຈະເອົາແຕ່ສ່ວນທີ່ເປັນທາງກົ້ນກະຕຸກເນາະ ແລ້ວກໍມາເຈາະຮູ ເພື່ອວ່າເປັນບ່ອນລະບາຍນ້ຳເນາະ, ເວລາຫົດນ້ຳລົງໄປ ນ້ຳຈະບໍ່ໄດ້ຂັງເນາະ. ຄືກະຕຸກທີ່ເຮົາບໍ່ໃຊ້ແລ້ວ ແລ້ວກໍເຮົາກໍບໍ່ປະຖິ້ມໄປ ແບບວ່າມັນຍັງໃຊ້ປະໂຫຍດແນວອື່ນໄດ້ຫັ້ນນະ, ກໍເລີຍເອົາມາເຮັດກະຖາງປູກຜັກເນາະ. ແລ້ວກະອັນນີ້ກໍຄືດິນທີ່ມອມກຽມແລ້ວເນາະ, ປະສົມກັນເຂົ້າກັນແລ້ວ, ມີໜ້າດິນເນາະ ແລ້ວກະເປັນແກບຈູດກັບຂີ້ງົວເນາະ, ມອມປະສົມໃນອັດຕາສ່ວນແບບວ່າທີ່ເທົ່າກັນຫັ້ນແຫຼະ. ສົມມຸດວ່າຂີ້ງົວຖັງໜຶ່ງເນາະ ແລ້ວກະຂີ້ແກບຈູດກະຖັງໜຶ່ງ ໜ້າດິນກະຖັງໜຶ່ງ ກະຄົນປະສົມເຂົ້າກັນເນາະ. ກ່ອນຊິເອົາດິນໃສ່ເນາະ ໃນຖັງນີ້ກະມອມກໍໄດ້ເອົາໃບຕອງ ຫຼືວ່າເສດໃບໄມ້ແຫ້ງນີ້ແຫຼະ ໃສ່ທາງພື້ນກ່ອນ ເພື່ອວ່າຈະເຮັດໃຫ້ເຮົາບໍ່ເປືອງດິນປູກເຮົາເນາະ, ແລ້ວກະເພື່ອຫຼາຍມື້ຫຼາຍທິດຫຼາຍເດືອນໄປ ເວລາເຮົາຫົດນ້ຳປູກໄປນີ້ເນາະ ມັນຈະຍ່ອຍສະຫຼາຍເນາະ ໂຕນີ້ນະ, ມັນຈະຍ່ອຍສະຫຼາຍ ແລ້ວມັນກໍຈະເປັນອາຫານໃຫ້ຜັກບົວເຮົາເນາະ. ພໍເຮົາເອົາໃບໄມ້ໃສ່ແລ້ວ ເຮົາກໍຈະຕ້ອງເອົາດິນໃສ່ເນາະ ເພາະວ່າມັນຈະບໍ່ເປືອງດິນເນາະພີ່ນ້ອງ ເວລາເຮົາໃສ່ແບບນີ້ນີ້ ແລ້ວກໍມັນເຮັດໃຫ້ດິນເຮົານີ້ບໍ່ແໜ້ນເກີນໄປ ບໍ່ແຈບເນາະ, ເຮັດໃຫ້ແບບວ່າມີອາກາດຖ່າຍເທໄດ້ເນາະ, ມີອັນອົກຊີ ຄັນຊິເວົ້າກໍອົກຊີໃນຂີ້ດິນຫັ້ນນະ, ແລ້ວຮາກຜັກເຮົາມັນກໍຈະເດີນໄດ້ສະດວກ ດິນບໍ່ແໜ້ນເນາະ. ຫຼັງຈາກເຮົາເອົາໃບໄມ້ ຫຼືວ່າເສດໃບໄມ້ໃບຕອງແບບນີ້ແຫຼະ ໃສ່ ກັບໃສ່ປະມານນີ້ແຫຼະພີ່ນ້ອງ, ແລ້ວເຮົາກໍຈະມາເອົາດິນໃສ່ລົງໄປ ໃສ່ທາງເທິງເນາະ. ເຮົາໃສ່ດິນໃສ່ນີ້ແບບລົງໄປແລ້ວ ເວລາເຮົາປູກໄປແລ້ວເນາະ ເວລາຫົດນ້ຳໄປ ເພາະວ່າເວລາໃນການປູກຜັກບົວມັນກໍຫຼາຍເດືອນເນາະ ເດືອນໜຶ່ງ 2 ເດືອນ ແລ້ວໃບໄມ້ທີ່ຢູ່ໃນພື້ນນີ້ເນາະ ເວລາເຮົາຖືກນ້ຳທີ່ເຮົາຫົດຜັກລົງໄປເນາະ ເຮົາຫົດຜັກທາງເທິງເນາະ ມັນກໍຈະໄຫຼ ນ້ຳໄຫຼລົງໄປທາງພື້ນເນາະ ໄຫຼລົງໄປທາງກົ້ນກະຖາງນີ້ ເສດໃບຕອງນະ ມັນກໍຈະເນົ່າເປື່ອຍ ແລ້ວກໍຍ່ອຍສະຫຼາຍ ແລ້ວມັນກໍຈະເປັນອາຫານໃຫ້ຜັກບົວເຮົາ, ຜັກບົວເຮົາກໍຈະໄດ້ດູດຊຶມກິນເນາະ, ຮາກມັນຈະດູດເອົາອາຫານຈາກເສດໃບໄມ້ເນົ່າແດ່ ແລ້ວກໍດິນທີ່ເຮົາປະສົມ ມີຂີ້ງົວຂີ້ຫຍັງນຳນີ້ແຫຼະ ມີຂີ້ແກບຈູດນຳ ມັນກໍຈະໄດ້ງາມຊ່ອຍກັນເນາະ ຈະເປັນອາຫານຊ່ອຍກັນ, ດິນເຮົາກໍຈະບໍ່ແໜ້ນເນາະ. ນ້ຳມັນກໍຊິບໍ່ຂັງ ມັນກໍຈະ ເວລາຫົດນີ້ ມັນກໍຈະໄຫຼອອກເນາະ. ຖ້ານ້ຳຂັງນີ້ ມັນຊິເຮັດໃຫ້ຮາກຜັກບົວເຮົາເນົ່າເນາະ, ຮາກຜັກບົວເຮົາເປື່ອຍ ແລ້ວຜັກເຮົາກໍຊິບໍ່ງາມ. ຖ້ານ້ຳເຮົາຖ່າຍເທສະດວກເນາະ ມັນໄຫຼອອກໄດ້ດີຫັ້ນນະ, ດິນບໍ່ແໜ້ນ ຜັກເຮົາກໍຈະງາມໄວ. ຫຼັງຈາກເຮົາໃສ່ໄດ້ແບບນີ້ແລ້ວ ເຮົາກໍມາລຽງໄວ້ເນາະ ບ່ອນທີ່ເຮົາກຽມທີ່ຈະປູກຫັ້ນແຫຼະ ເຮົາກໍລຽງໄວ້ກ່ອນເນາະ. ລຽງໄວ້ແລ້ວ ເຮົາກໍຊິມາກຽມຜັກບົວເນາະພີ່ນ້ອງ, ກຽມຜັກບົວແບບວ່າ ຄືມອມໄດ້ຫົວຜັກບົວມາເນາະ ເປັນຫົວຜັກບົວແບງພັນລັບແລເນາະ, ແຕ່ມັນຍັງເປັນຫົວຜັກບົວໃໝ່ເນາະ, ມັນເປັນຜັກບົວທີ່ແບບເຂົາເຈົ້າກູ້ມາໃໝ່ໆຫັ້ນນະ, ມັນຫາກໍ ຄືແບບວ່າ ຫາກໍເກັບກ່ຽວໃໝ່ໆ ເກັບກູ້ໃໝ່ໆ ແລ້ວມັນຍັງແຂງຢູ່ເນາະ. ເວລາປູກນີ້ກໍຕ້ອງໄດ້ແຊ່ນ້ຳ ໄດ້ຕັດອອກໄປແຊ່ນ້ຳ. ຖ້າເຮົາບໍ່ແຊ່ນ້ຳເນາະ ເຮົາຕັດແລ້ວເອົາໄປປູກແລ້ວມັນຊິນານເກີດ ເພາະວ່າມັນບໍ່ທັນແຫ້ງທັນຫ່ຽວ. ຄືມອມກໍຈະຕັດຍອດມັນອອກແບບນີ້ເນາະ ແລ້ວກໍຕັດຮາກມັນອອກ ແລ້ວກໍແກະເປັນງິບເປັນງິບເປັນກີບອອກເນາະ ເພື່ອຊິໃສ່ອັນ ເປັນງິບເປັນງິບເປັນກິ່ງໄປເນາະ ເປັນກີບ ເປັນງ່ຽງ ເປັນ ຈັກຊິວ່າຈັ່ງໃດລະພີ່ນ້ອງ. ເຮົາຈະແບ່ງໆອອກເນາະ ເທົ່າທີ່ແບ່ງໄດ້ ໃນຫົວໃຫຍ່ມັນເນາະ. ຫຼັງຈາກຕັດຮຽບຮ້ອຍແລ້ວ ກໍຊິມາແຊ່ນ້ຳໄວ້ເດີພີ່ນ້ອງ. ແຊ່ນ້ຳໄວ້ປະມານ 2-3 ຊົ່ວໂມງພຸ້ນແຫຼະພີ່ນ້ອງ ເພື່ອວ່າໃຫ້ກະຕຸ້ນໃຫ້ມັນ ຮາກມັນຈະໄດ້ປົ່ງໄວເວລາເຮົາໄປປູກ ເພາະວ່າມັນຍັງໃໝ່ຫັ້ນນະ ຫົວມັນຍັງໃໝ່. ຫຼັງຈາກເຮົາແຊ່ນ້ຳໄດ້ຕາມທີ່ເຮົາຕ້ອງການເນາະ ປະມານ 2-3 ຊົ່ວໂມງແລ້ວ ເຮົາກໍຊິມາປູກເນາະ. ແຕ່ເວລາກ່ອນຊິປູກ ເຮົາກໍຕ້ອງຫົດນ້ຳໃຫ້ປຽກກ່ອນພີ່ນ້ອງ, ຫົດນ້ຳໃນກະຖາງເຮົານີ້ໃຫ້ມັນປຽກຊຸ່ມກ່ອນ ເຮົາຈັ່ງປູກ. ກໍຫົດໄປເລື້ອຍໆເນາະ, ຫົດຈົນໃຫ້ມັນປຽກຊຸ່ມພຸ້ນແຫຼະພີ່ນ້ອງ. ຄືຫົດໄປເບິດທຸກກະຖາງເລີຍ ຈັ່ງມາປູກທີດຽວ. ກໍຄືໃນຄລິບນີ້ກໍຄືຫົດໄປລອບດຽວເນາະ ແຕ່ມັນບໍ່ທັນຊຸ່ມເນາະ, ແຕ່ວ່າບໍ່ໄດ້ຖ່າຍອີກເນາະ, ກໍມີຫົດອີກລອບໜຶ່ງສອງລອບ ເພາະວ່າໃຫ້ມັນຊຸ່ມເນາະ, ໃຫ້ມັນປຽກເລີຍດິນນະ. ຫຼັງຈາກນັ້ນມອມກໍຊິມາປູກແບບວ່າ ກະຖາງໜຶ່ງກໍປະມານແປດເກົ້າຫົວ ຫຼື ແປດເກົ້າງ່ຽງນ້ອຍໆ. ຊິເອີ້ນວ່າຫຍັງກໍພີ່ນ້ອງ, ງ່ຽງມັນບໍ ຫຼື ແງ່ງມັນ? ປະມານວ່າເຮົາລີໆອອກມາຈາກຫົວທີ່ມັນເປັນຫົວໃຫຍ່ໆເນາະ, ເຮົາແບ່ງອອກມາ ແລ້ວກໍມາຕັດຮາກຕັດຍອດມາແຊ່ນ້ຳແລ້ວ ແລ້ວກໍເຮົາກໍຊິມາປູກໃສ່ກະຖາງໜຶ່ງ ປະມານເກົ້າອັນນີ້ແຫຼະພີ່ນ້ອງ, ປະມານເກົ້າຫົວນ້ອຍໆແບບນີ້. ຖ້າເປັນຜັກບົ່ວແບບວ່າມັນແຫ້ງມັນຫ່ຽວແລ້ວນະພີ່ນ້ອງ, ປູກສອງສາມຄືນ ສອງສາມມື້ນີ້ມັນຊິເລີ່ມແທງຍອດແລ້ວ. ແຕ່ວ່າໂຕນີ້ມັນເປັນຜັກບົ່ວໃໝ່ ມັນກໍຊິນານແດ່ ອາດຈະປະມານທິດກວ່າໆແບບນີ້ ມັນຈັ່ງຊິປົ່ງຍອດປົ່ງຮາກ ເພາະວ່າມັນບໍ່ທັນຫ່ຽວຫັ້ນນະ. ກ້ອງກໍຊິສັ່ນໆ. ແຕ່ວ່າມອມປູກຕອນທີ່ໃນຄລິບມອມປູກນີ້ ມັນເປັນໜ້າຊິວ່າໜ້າຝົນຫັ້ນນະພີ່ນ້ອງ, ໜ້າຝົນກຳລັງມາ. ຖ້າປູກແລ້ວມັນຈະບໍ່ຄ່ອຍງາມຄືໜ້າທີ່ເປັນແບບ ໜ້າຫຍັງເກາະ ໜ້າປາຍຝົນຕົ້ນລະດູໜາວນະ, ໜ້ານັ້ນມັນຈະງາມພີ່ນ້ອງ. ປູກໜ້າຝົນນີ້ມັນຢາກເປັນຫົວໄວພີ່ນ້ອງ, ມັນແບບວ່າເຮົາປູກຄາວດຽວແລ້ວມັນຢາກເປັນຫົວເລີຍ ມັນຢາກລົງຫົວ. ແຕ່ຖ້າຝົນຕົກຮຳຫຼາຍມັນກໍຊິເປັນເປື່ອຍຫັ້ນນະ ມັນບໍ່ຂຶ້ນ. ຖ້າເປັນໜ້າປາຍຝົນຕົ້ນລະດູໜາວນະ ມັນຈະງາມ ແບບວ່າມັນຢູ່ເຫິງຫັ້ນນະ ກວ່າຊິລົງຫົວນີ້. ຫຼັງຈາກປູກແລ້ວແບບນີ້ ເຮົາກໍຊິຫົດນ້ຳອີກເທື່ອໜຶ່ງພີ່ນ້ອງ ເພື່ອໃຫ້ມັນເກັບຄວາມຊຸ່ມຊື້ນໃຫ້ມັນອີກເນາະ, ຊິຫົດນ້ຳອີກເທື່ອໜຶ່ງ. ອັນນີ້ຄືມອມປູກໄວ້ຂາຍນຳເນາະ, ມອມຂາຍຕັ້ງ 40 ບາດ. ກໍບໍ່ໄດ້ປູກຫຼາຍດອກເນາະ ເພາະວ່າບໍ່ຄ່ອຍມີເວລາ. ຫຼັງຈາກປູກແລ້ວ ແຕ່ລະມື້ເຮົາກໍຈະຕ້ອງໄດ້ຫົດນ້ຳເນາະ, ຕອນເຊົ້ານະເທື່ອໜຶ່ງ ຕອນແລງນະເທື່ອໜຶ່ງເນາະ, ຫົດທຸກໆມື້ໄປເລີຍເນາະ. ມື້ເຊົ້າເທື່ອໜຶ່ງ ມື້ແລງເທື່ອໜຶ່ງເນາະ. ຖ້າມື້ໃດຝົນຕົກຮຳຈັ່ງບໍ່ຫົດເນາະ, ຖ້າມື້ໃດຝົນຕົກຮຳມັນກໍຈະຊຸ່ມເອງເນາະ. ຖ້າມື້ໃດຝົນບໍ່ຕົກຮຳກໍຄືຕ້ອງຫົດເຊົ້າຫົດແລງໄປເລີຍ. ຜ່ານໄປປະມານເດືອນກວ່າໆ ໜຶ່ງເດືອນ ໜຶ່ງເດືອນກວ່າໆແລ້ວພີ່ນ້ອງ, ເພິ່ນກໍຊິໃຫຍ່ປະມານນີ້ແລ້ວ. ແຕ່ໜ້າຝົນນີ້ມັນບໍ່ຢາກງາມເນາະ ເພາະວ່າຝົນຕົກລົງໃສ່ດຸກໍເພິ່ນຢາກເປື່ອຍເນາະ, ຈະບໍ່ງາມຄືໜ້າຫຍັງເກາະ ໜ້າທ້າຍລະດູຝົນຫັ້ນນະ ຕົ້ນລະດູໜາວນະ, ນັ້ນໜ້າຈະງາມ. ແລ້ວກໍຍ້າຍບ່ອນຢູ່ເນາະ, ເມື່ອກ່ອນນະຢູ່ທາງພຸ້ນເນາະ, ຕອນປູກທຳອິດນະຈະວາງໄວ້ທາງນີ້ເນາະ, ແຕ່ວ່າຕອນນີ້ນະເອົາຜັກນາງຕູ້ມາວາງແທນເນາະ, ກໍເລີຍຍ້າຍເພິ່ນອອກມາຢູ່ທາງໜ້າທາງແບບນັ້ນເນາະ. ເພາະວ່າມອມປູກຂາຍເນາະ ແລ້ວກໍຂາຍໄປຫຼາຍຖັງແລ້ວ, ມອມຂາຍຖັງລະ 40 ບາດ. ອັນທາງນັ້ນເປັນໜ້າທາງເນາະ, ຕອນປູກທຳອິດນະກໍຄືວາງໃນນີ້ເນາະ. ຕອນນີ້ເປັນຜັກນາງຕູ້ມາຢູ່ແທນ ເອົາມາຢູ່ແທນແລ້ວເນາະ. ຜັກນາງຕູ້ນີ້ກໍປູກຂາຍຄືກັນເນາະ, ຂາຍຖັງລະ 40 ບາດ. ຕອນປູກກໍຍັງເປັນໜ້າແບບວ່າຝົນບໍ່ທັນຕົກເນາະ, ຕອນນະເປັນແຫ້ງໆ. ຕອນນີ້ຝົນລິນແລ້ວ, ມື້ນີ້ກໍລິນນີ້ພີ່ນ້ອງ, ລິນນ້ອຍໆ ກຳລັງຫາກໍຢຸດ. ຜັກບົວນີ້ຖ້າປູກໜ້າຝົນນີ້ມັນບໍ່ຄ່ອຍຢາກງາມເນາະ ຝົນລົງໃສ່ດູແລ້ວມັນກໍຈະເປື່ອຍ. ຖ້າເປັນໜ້າແລ້ງມັນຈະງາມກວ່ານີ້ເລີຍເດ້ ມັນຈະງາມໆເລີຍ ມັນຊິແຕກກໍອອກເລື້ອຍໆ. ໜ້າຝົນນີ້ກໍຊິເປັນປະມານນີ້ແຫຼະເນາະ. ຄລິບນີ້ກໍຖືວ່າຈົບສ່ຳນີ້ເນາະພີ່ນ້ອງ ໄວ້ພໍ້ກັນຄລິບໜ້າ ສະບາຍດີ.